ଜୟ ଜଗନ୍ନାଥ ନମସ୍କାର। ବର୍ତ୍ତମାନ ସାରା ରାଜ୍ୟରେ ଚହଳ ପଡ଼ିଛି ଛାତ୍ରୀ ଆତ୍ମହତ୍ୟା ଘଟଣା। ତେଣୁ ଯେତେବେଳେ ଏତେ ବଡ଼ ଇସ୍ୟୁ ହେଇଛି, ଆମମାନଙ୍କର ମଧ୍ୟ ଦାୟିତ୍ୱ ଏଥିରେ କିଛି ମାତ୍ରାରେ ଇନଭଲ୍ଭ ହୋଇଛୁ। କାହିଁକିନା ସେ ଝିଅଟି ସମସ୍ତଙ୍କ ପାଇଁ ଝିଅ ଥିଲା, ମାତ୍ର 20 ବର୍ଷ ଝିଅଟି। ଆମ ବର୍ତ୍ତମାନ ଯେଉଁ ଆତ୍ମହତ୍ୟା ହେଇ ସରିଲାଣି, ପିଲାଟି ଜୀବନ ଦେଇ ସାରିଛି। ଦୁଇ ସାଇଡ଼ରୁ ଦେଖାଯିବ। ଛାତ୍ରୀ ମୃତ୍ୟୁ କରିବା ପୂର୍ବର ଘଟଣା, ଛାତ୍ରୀ ମୃତ୍ୟୁ କରିବା ପରର ଘଟଣା। ତ ଯେତେବେଳେ ଛାତ୍ରୀଟି ପ୍ରଥମେ ଆଲିଗେସନ୍ ଆଣିଥିଲା, ସେ ଲେକ୍ଚରଙ୍କ ନାଁରେ ସମସ୍ତେ ଅବହେଳା କରିଥିଲେ। ଏଇଟା ସମସ୍ତେ ଜଣାପଡ଼ିଗଲାଣି। ଛାତ୍ରୀଟିଏ ସମସ୍ତଙ୍କୁ ଟ୍ୟାଗ୍ କରିଥିଲା, ସମସ୍ତଙ୍କୁ ଅଭିଯୋଗ ଜଣାଇଥିଲା, ଥାନାରେ ଜଣାଇଥିଲା, ସାଂସଦକୁ ଜଣାଇଥିଲା, କଲେଜରେ ଜଣାଇଥିଲା, ସମସ୍ତଙ୍କୁ ଜଣାଇଥିଲା। ସର୍ବୋପରି ତାଙ୍କ ଘର ଲୋକଙ୍କୁ ମଧ୍ୟ ଜଣାଇଥିଲା। ସମସ୍ତଙ୍କର ଯେତେବେଳେ ନିରାଶ ହୋଇଗଲା ଏବଂ ତାକୁ ଲାଗିଲା କି ଯେ ମୋ କଥା ମିଥ୍ୟା ଏବଂ ମୁଁ ଅପମାନିତ ହେଉଛି, ସେତେବେଳେ ସେ ଯାଇକି ପ୍ରାଣ ଦେବା ପାଇଁ ନିଷ୍ପତ୍ତି ନେଲା। ତାପରେ ଆମେ ଆସିବା, ପ୍ରଥମେ ଅଭିଯୋଗ ହେଲା ସେ ସମୀର ନାଁରେ। ମୂଳ ଘଟଣା ଆସିବା, ଅଭିଯୋଗ ହେଲା, ପ୍ରିନ୍ସିପାଲକୁ ଦିଆଗଲା। ପ୍ରିନ୍ସିପାଲ ଯେତେବେଳେ ଅତ୍ୟନ୍ତ ଖାମଖିଆଲି ଭଳିଆ ଏ ଅଭିଯୋଗକୁ ଗ୍ରହଣ କଲେ ଏବଂ ତା ତଦନ୍ତ କମିଟି ବସିଲା। କମିଟିରେ କେଉଁମାନେ ରହିଲେ ନା ସେଇ ଲେକ୍ଚରମାନେ ରହିଲେ, ଯେଉଁମାନଙ୍କର ସୁସମ୍ପର୍କ ଅଭିଯୁକ୍ତ ସାଙ୍ଗରେ। ସେମାନେ ଏବେ ଦେଖନ୍ତୁ, ଗୋଟିଏ ଟିଚର ନାଁରେ ବା ଗୋଟେ ଲେକ୍ଚର ନାଁରେ ସେଇ କଲେଜର ଲେକ୍ଚର ହେଇଥିବ ଏବଂ ପିଲାଙ୍କୁ ପଚରାଯିବ ତାଙ୍କ ବିରୁଦ୍ଧରେ କିଛି ଅଛି କି ଅଭିଯୋଗ, କୌଣସି ପିଲା ଡରିକି କହିବେନି। କାରଣ ତାଙ୍କ ହାତରେ ଚାବିକାଠି ଅଛି, ସେ ଫେଲ୍ କରେଇଦେବେ, ହଇରାଣ କରେଇଦେବେ। ତେଣୁ ସେ ଡରିକି କେହି କିଛି କହିବେନି। ତେଣୁ ଇଏ ଯେଉଁ କହିଲେ, ବହୁତ ପିଲାଠୁ ଆଣିଲୁ, ଆମର ସେ ଭଲ ଲୋକ, ଇଏ ଲୋକ କହିକି ନେଇ ଆସିଲୁ, ତଦନ୍ତ କମିଟି କହିଲା। ଏଇଟା ଭିତ୍ତିହୀନ। କାହିଁକିନା ଏବେ ଦେଖିବେ ଆପଣ, ଯେମିତି ଯେକୌଣସି ଗୋଟେ ଦଳର, ବର୍ତ୍ତମାନ ଧରନ୍ତୁ ବିଜେପି ଦଳ ଶାସନ କରୁଛି, ଆମେ ବିଜେପି ଦଳ ଗୋଟେ ଏମ୍ଏଲ୍ଏକୁ ପଚାରିବା, କହିବା ଆଉ ମୋହନ ମାଝୀ କେମିତି ଲୋକ, ସେ କ'ଣ କହିବେ? କହିବେ ମୋହନ ମାଝୀ ଭଲ ଲୋକ। କେବେ କହିବେ? ବିଜେପିର କର୍ମୀମାନଙ୍କୁ ପଚାରିବା ଯେ ନରେନ୍ଦ୍ର ମୋଦି କେମିତି ଲୋକ, ସେ କହିବେ ଭଲ ଲୋକ। ଆମେ ସିନା ଅନ୍ୟ ଦଳ ପଚାରିଲେ କି ଅନ୍ୟ ସର୍ବସାଧାରଣ ପଚାରିଲେ ସେ ତାଙ୍କର ମନ୍ତବ୍ୟ ବାହାର କରିବେ ଯେ ନାଇଁ ଏଇଠି ତାଙ୍କର ଭୁଲ ଅଛି, ଏଇଟା କରିବା କଥା ନଥିଲା। କିନ୍ତୁ ନିଜ କର୍ମୀମାନଙ୍କୁ କହିଲେ କେମିତି ହେବ? ତେଣୁ ସମ୍ପୃକ୍ତ କଲେଜର ଲେକ୍ଚର ସେଇ କଲେଜର ନାଁରେ କରିବେ। ତେଣୁ କିଛି ଫଳ ହେବା ଆଶା କରିବା ଶୂନ୍ୟ। ତେଣୁ ଇଏ ବର୍ତ୍ତମାନ ଯେଉଁ ଆସିଛି, ଆମକୁ କିଏ ଦାୟୀ? ଆକ୍ଚୁଆଲି ସମୀର ତ ଅଭିଯୁକ୍ତ, ସେ ତ ହିଁ ଦାୟୀ। କିନ୍ତୁ ଏମିତି ସମୀର କରିବାକୁ ସାହସ କାହିଁ କଲା? ବର୍ତ୍ତମାନ ରାଜ୍ୟରେ ଯେଉଁ ଆମର ଶିକ୍ଷା ବ୍ୟବସ୍ଥା ଅଛି, ଦେଖିବେ ଲେକ୍ଚରମାନେ ବା ମାଷ୍ଟରମାନେ ତା'ର ଅଧିକାଂଶ ଫାଇଦା ଉଠାଉଛନ୍ତି। ଯେଉଁ ତାଙ୍କର ହାତରେ ଯେଉଁ କ୍ଷମତା ରଖିଦେଇଛନ୍ତି, ଶିକ୍ଷା ବିଭାଗର ସରକାରଙ୍କ ଅନୁସାରେ ଅତ୍ୟନ୍ତ କ୍ଷମତା ରଖିଦେଇଛନ୍ତି, ତା'ର ସେମାନେ ଫାଇଦା ଉଠାଉଛନ୍ତି। ମନେକର ତ ଗୋଟେ ପିଲା 11:45 ତା କ୍ଲାସ୍ ଅଛି, ସେ 11:50ରେ ଆସିଲା। ସେଠି ଟିଚର କ'ଣ ତା ମନମାନି କହୁଛି, ତା ପୁରା ପାୱାର ଦେଖାଉଛି, ନାଇଁ ତୁ ବାହାରେ ଠିଆ ହେଇଥା। ତାକୁ ଗୋଟେ ଦିନ ବାହାରେ ଠିଆ କରିଛି, ବାହାରେ ଠିଆ ଗଲା କଥା, ସେ ଶଳା ଲେକ୍ଚରକୁ ଯଦି ତାକୁ ଠିଆ କରିଦେବ 5 ମିନିଟ୍ କେଉଁଠି ବାହାରେ, ତାକୁ ଶଳା ଚେୟାର ନ ଦେଇକି ଠିଆ କରିଦେଲ, ତାକୁ ତ କେମିତି ଲାଗିଥାନ୍ତା? ଲେକ୍ଚର ତା ବୋପା କଲେଜ, ଷ୍ଟୁଡେଣ୍ଟମାନଙ୍କୁ ନେଇ କଲେଜ। ଆଜି ଦେଖନ୍ତୁ କଲେଜରେ ବହୁତ ସିଟ୍ ଫାଙ୍କା ପଡ଼ୁଛି। କ'ଣ ପାଇଁ ସିଟ୍ ଫାଙ୍କା ହେଉଛି? ଏ ଲେକ୍ଚରମାନଙ୍କ ବ୍ୟବହାର ଖରାପ ସର୍। ଏ ଲେକ୍ଚରମାନେ ଠିକ୍ସେ ପଢ଼ାଉନାହାନ୍ତି। ଆଜି ପ୍ରାଇଭେଟ୍ କଲେଜରେ କାହିଁକି ଠିକ୍ସେ ପାଠ ପଢ଼ାଉଛି? କାହିଁକି ପ୍ରାଇଭେଟ୍ କଲେଜରେ ପିଲାମାନେ ଭଲ ସକ୍ସେସ୍ ହେଉଛନ୍ତି? କ'ଣ ପାଇଁ? କାରଣ ସେମାନେ ଧ୍ୟାନ ସହ ପଢ଼ାଉଛନ୍ତି। ସେଠି ଓନର୍ ଅଛି, କଲେଜ ମାଷ୍ଟରମାନଙ୍କୁ ଟାଇଟ୍ କରି ରଖିଛି, ଲେକ୍ଚରମାନଙ୍କୁ ଟାଇଟ୍ କରି ରଖିଛି। କେହି ଭୁଲ ଗୋଟା କରିପାରିବନି। ଭୁଲ ଗୋଟା କରିଲେ ଚାକିରିରୁ ବିଦା ହେଇଯିବ। ଏଠି ଚାକିରିରୁ କେହି ବିଦା କଲାନାହାନ୍ତି। ଲକ୍ଷାଧିକ ଟଙ୍କା ପାଇକି ଆରାମସେ ଅୟସ କଲେ, କିଛି ଭୟଭୀତ କାହାକୁ ହେବାର ନାହିଁ, କେହି କିଛି ଲେକ୍ଚର କରିପାରିବନି। ତେଣୁ ଆମେ ପୁଣି ସମୀର ଇସ୍ୟୁକୁ ଆସିବା। ଆପଣ ଦେଖନ୍ତୁ, ଗୋଟେ ସମୀର, ତା ନାଁରେ ପୂର୍ବରୁ ଆଲିଗେସନ୍ ଅନେକ ଅଛି, ଏ ଝିଅ କେସ୍। ତା ସତ୍ତ୍ୱେ ସେ କେମିତି ଏଚୋଡ଼ି ହେଲା? କେମିତି ଏଚୋଡ଼ି ହେଲା? କେଉଁମାନେ ତାକୁ ଏଚୋଡ଼ି କରିଥିଲେ? ଏତେ ବଡ଼ ଆଲିଗେସନ୍ ଅଛି, କେମିତି ସେ ଏଠିକି ଏଚୋଡ଼ି ହେଇକି ଆସିଥିଲା? ତାର ଯେତେବେଳେ ପ୍ରିନ୍ସିପାଲ ତା ବ୍ୟାକ୍ଗ୍ରାଉଣ୍ଡ କ'ଣ ଜାଣିନାହାନ୍ତି? ସେ କେଉଁଠି କ'ଣ ଥିଲେ କ'ଣ ଅଛି ଠିକ୍ ଜାଣିଛନ୍ତି। ତେଣୁ ହଁ ଚାଲ, ସବୁ ତ ଶଳା ଧୂଆଁମୂଳରେ ଚାଲିଲେ। ତେଣୁ ଏଠି ଯେଉଁ ଝିଅ ଆତ୍ମହତ୍ୟା କଲା, ଇଏ ପରୋକ୍ଷରେ ହେଉ ବା ପ୍ରତ୍ୟକ୍ଷରେ ହେଉ ବହୁତ ଲୋକ ଆଦେହରେ ଇନଭଲ୍ଭ। ଆଜି କ୍ଷତି ଚାଲିଗଲା, ତାକୁ କ୍ଷତିପୂରଣ ଡାକିଲେ 20 ଲକ୍ଷ ଟଙ୍କା, ସେ ଝିଅର ମୂଲ୍ୟ 20 ଲକ୍ଷ ଟଙ୍କା। ଏଇଟା ଭୁଲ। ଆପଣ ମୋହନ ମାଝୀ ସରକାର ବହୁତ ଭଲ ସରକାର। ଆପଣ ଦେଖନ୍ତୁ, ବର୍ତ୍ତମାନ ପୁରୀରେ 3 ଜଣଙ୍କ ଜୀବନ ଗଲା।
से जो मूल्यवान जीवन सकाशे आप 25 लाख देले ए झीटा 20 लाख केमती है कौ हिसाब कर लेते ना ना या को मिनिमम जो अपोजिशन पार्टी डिमांड कर 2 कोटी टंका दि जाऊ ये ठीक कथा ताको 2 कोटी टंका दि जाऊ ता सहित जी अभियुक्त तार समस्त प्रॉपर्टी बिकिकी ए झील ना हैंडओवर करा जाऊ झील फैमिली की दि जाऊ बा ता ना गोटे कि कौन करा जाऊ गोटे किंतु तार प्रॉपर्टी जबत करा जाऊ अभियुक्तर एमती आखि दृश्या दंड हेल्ले कि ना आ सी तो ए जेल जा 6 मास पर चोरी बाहर पुणी छड़ा जाए कौटी प्रिंसिपाल हम पुणी से यथा पूर्व तथा फल पुणी तार केलेंकरी चलेब ये तो किसी ना बर्तमान आम शिक्षा मंत्री को अनुरोध रही आलिगेसन केते लेक्चर ना अच्छी सेटा तदंत करंतु एवं एबे देखा जाओ ओडिशा रे केते कॉलेज सरकार कहले 24 घंटा तुम आभ्यंतरण कमिटी तैयारी कर कहीं एटा तो आईन 2013 हेलोनी आज पर्यटन कहीं शोते कौन पर शोते आ कौन पर इलिगेशन कौन पर कमिटी करनथिले कहीं क्वेश्चन करा जीवो नहीं लक्षाधिक टंका पाउछंती कहा टंकार पाउछंती गोटे गोटे कॉलेज रे पिला नाहांती मास्टर मैंने बसी दरमा पाउछंती लेक्चर मैंने कौन पर पाउछंती दरमा हाँ अत्याधिक टंका किसी रेस्पन्सिबल ना कि ना गोटे मन इच्छा आसिक बुलूँ माने मन इच्छा कर बड़ बड़ कॉलेज को छाड़े प्राय कॉलेज सीट फाँका अच्छे ये सीट फाँका कारण कौन कहीं सारा रखिछ तुम बहिष्कार कर दियो ठीक से पढ़ू ना केबे से देखते केबे आप देखते लेक्चर एसोसिएशन केबे स्ट्राइक करछि जे भल पाठ केमी पढ़ाब आम से स्ट्राइक करूँ ना खाली पुड़ाई पुड़ाई दरमा केमी से स्ट्राइक करछंती किंतु केबे से स्ट्राइक करना भल पाठ केमी पढ़ाब तेणु यार प्रतिकार बर्तमान आसो आम प्रतिकार बाबद कौन करवा जे प्रतिकार हो प्रथमतः जो मानक ना एभली आलिगेसन आसीबो जे पर्यंत तदंत सरी नाही से पर्यंत सी कंपलसरी तांको प्रिंसिपल हूँ हेडमास्टर हूँ कंपलसरी लीव करदे बाबू तुम्हें आसबनी जे पर्यंत तदंत सरीनी तदंत सरला जोटा ठीक ताले सी आसबे जब भूल अच्छी इमिडिएट सबुदिन चाकरी बहिष्कार करा जाओ यहाँ प्रथम प्रतिकार होगा उचित एवं शिक्षा व्यवस्था सरलीकरण करने उचित ना कि से मास्टर हाथ में अपर्याप्त क्षमता दे देवा उचित अपर्याप्त क्षमता देवा उचित नुह एवं आम देखी गोटे गोटे परीक्षा होची मन कर 10टार परीक्षा हम 12टार सर गोटे पिला धरत आसला 12:05 गेट पाखे पहुँचला गेटा सटक कि गेटा दिखाई सेठी से बहुत रिक्वेस्ट कला से मास्टर ऑटोमेटिक तार फेवर चाहिए तो गेटा खोलदेला सी ये आसी भर फेवर चाहिए कहीं 10टार 12टार परीक्षा जड़े जब लेट्रे आसी पहुँचला कौनटा होगा सी तो 12टा सुधा तार परीक्षा देव तार जो शक्ति अच्छी से घंटा भर पास कर तो छाड़ ना असुविधा कौन अच्छी आम तो कहूँ से पिला को आ 12:10 पर्यटन दियो कि जिते समय लेट कला से समय बसा बोली जदि से पिला 10:30 पहुँचला सी जब 1.5 घंटा देख पास कर सक्षम अच्छी तो छाड़ दियो ये सब सिस्टम चेंज करूँ यदि शिक्षा व्यवस्था सिस्टम चेंज न करेंगे किसी हम ना सी ए लेक्चर करते से लेक्चर आज लेक्चर से खराब सुजोग पाइला केमती ता हाथ में अपर्याप्त क्षमता अच्छी बोली बर्तमान समस्त क्षमता छात्र छात्री भाग्य मास्टर हाथ में न हो अब देखिए सरकार बर्तमान पास फेल सिस्टम उठेले कौ मैंने विरोध करते जानते मास्टर मैंने विरोध करते कारण जे पर्यटन पास फेल सिस्टम रही पर्यटन मास्टर फायदा लेक्चर फायदा तंटी चिपे सुविधा हम टंका आदाय कर सुविधा हम पास फेल उठेगा किसी हेनी पचारे से ठीक जानते आज्ञा तेणु ये सबूर प्रथम है मोर रिक्वेस्ट जे जो मानक नारे एबे सुधा ओडिशा रे आलिगेशन अच्छी से तदंत न सरला पर्यंत बाध्यतामूलक भाव घरे बसा जाऊ ये जो क्षतिपूरण दिखाई 20 लाख टंका सफिसीयंट नुहे जो मैंने डायरेक्ट इनवल्व से 6 मासर दरमा काटिकी देवे से झील घर को जो मैंने इनडायरेक्टली अच्छा से मास मास दरमा काटी दिंतु सरकार ताको से झील को दि जाऊ बर्तमान आज प्रताप षडंगी कहते मोर किसी ये नहीं मोर किसी ग्लानि नहीं कौन केमती ग्लानि नहीं आपड़ गोटे पटे कहते जे आपन तो ज्ञानी लोक ना आपड़ कहते दुखित मर्माहत गोटे पटे तमाम दुखरे कहते आपड़ कहले से झीलटा मुझे ठीक से स्टडी करें स्टडी करते आउे बेटर रिजल्ट होता कि ये स्थिति आसी ना मैंने आप परोक्ष स्वीकार कले जे आप कौटी ना कौटी सामान्य त्रुटि करिसेंती आप सामान्य लोक आप ज्ञानी लोक आज्ञा आप आम भाई साधारण लोक चली था आज्ञा आप सांसद प्रताप षडंगी आज्ञा कहले ना ओडिशा सारा कौन भारत सारा लोक जानती आज्ञा विशेषकर आप ओडिशा तो प्रत्येक लोग जानती ना नहीं तेणु आपण जो कहते किसी ग्लानिंग ना तेणु आप किए जुक्ति करेंगे आज्ञा मुझे जुक्ति करुच्ची जे आप निजे स्वीकार कले झीलटा को आम ठीक से स्टडी करूँ ना तो आप मिस्टेक कर ना आप तो सो मुंड कथा एमपी अच्छा आप अभिज्ञता संपन्न आप ज्ञानी लोक आप सागे सागे प्रिंसिपाल को इनफर्म करते आपको सीरियसली केसटा को नियंतु बोली आप प्रिंसिपाल मैंने आप थाना गोटे पिला को मुकड़े थे आप बहुत केस सल्व कर मान्यगण हिसाब से गणा जाती तेणु आप ग्लानी नहीं बोली केमती कहते दुखर कथा आज्ञा आप ज्ञानी मुहर शोभा पाएनि आप
ତେଣୁ ଆପଣଙ୍କର ମଧ୍ୟ ରେସ୍ପନ୍ସିବିଲିଟି ଆପଣଙ୍କର 6 ମାସ ଦରମା କାଟିକି ସେ ଝିଅକୁ ଦିଅନ୍ତୁ। ଏବଂ ଯେଉଁ ଲେକ୍ଚର ମାନେ ଅଛନ୍ତି ତାଙ୍କ ସମୀର ସପୋର୍ଟରେ ଆଜ୍ଞା ରିପୋର୍ଟ ଦେଇଛନ୍ତି ସେମାନଙ୍କର ମଧ୍ୟ 6 ମାସର ଦରମା କଟାଯାଉ। ଏବଂ ଯେଉଁମାନେ ଯେଉଁ ଥାନା ବାବୁ ରଖିଛନ୍ତି ତାଙ୍କର ମଧ୍ୟ ଦରମା କଟାଯାଉ। ଏ ସବୁ ଗୋଟେ ବଡ଼ ତଦନ୍ତ କରାଯାଉ କେଉଁଠି ତ୍ରୁଟି ରହିଲା ନା ପ୍ରଥମ ତ୍ରୁଟି ସିଷ୍ଟମ୍ରେ। ସିଷ୍ଟମ୍ ଚେଞ୍ଜ ନ କଲେ ଆଜ୍ଞା କିଛି ହେବନି। କାହିଁକିନା ସିଷ୍ଟମ୍ଟା ଅଛି ବୋଲି ସେମାନେ ଆଜ୍ଞା ପାୱାରଟାକୁ ମିସ୍ୟୁଟିଲାଇଜ୍ କରୁଛନ୍ତି। କୌଣସି ପରିସ୍ଥିତିରେ ବି ଛାତ୍ରଛାତ୍ରୀଙ୍କର ଭାଗ୍ୟ ଲେକ୍ଚରଙ୍କ ହାତରେ ବାନ୍ଧି ଦିଆ ନଯାଉ। ବାନ୍ଧି ଦେଲେ ଆଜ୍ଞା ସେ ମିସ୍ୟୁଜ୍ କରିବେ ହିଁ କରିବେ, ଏଥିରେ କୌଣସି ସନ୍ଦେହ ନାହିଁ। ତେଣୁ ଶେଷରେ ମୁଁ ଏତିକି ପଦ କହିବି, ଭଗବାନ କରନ୍ତୁ ଏମିତି କେବେ ବି ଦୁଃଖ ଓଡ଼ିଶା ପାଇଁ ନ ଆସୁ। ଏମିତି କୌଣସି ଝିଅ ଏମିତି ଆତ୍ମଦାହ ନ କରୁ, ମୂଲ୍ୟବାନ ଜୀବନ ନଷ୍ଟ ନ କରୁ। ଆଶା କରୁଛି ଆମର ଶିକ୍ଷାମନ୍ତ୍ରୀ, ଆମର ମୁଖ୍ୟମନ୍ତ୍ରୀ, ଆମର ସେ ସାଂସଦମାନେ, ଆମର ସମସ୍ତ MLA ମାନେ, ସେ ଯେଉଁ ଦଳର ହୁଅନାକି ସମସ୍ତେ ମାନେ ମିଶିକି ଇଏ କେମିତି ବ୍ୟବସ୍ଥାରୁ କେମିତି ଛାତ୍ରଛାତ୍ରୀମାନଙ୍କର ଭାଗ୍ୟର ଡୋରିଟାକୁ ତାଙ୍କ ହାତରୁ ହଟାଯାଉ, ସିଏ ଛାତ୍ରଛାତ୍ରୀଙ୍କ ତଣ୍ଟି ଚିପିକି ଶୋଷଣ ନ କରନ୍ତୁ। ଏଥିପାଇଁ ପଦକ୍ଷେପ ନେବାକୁ ମୁଁ ଶିକ୍ଷାମନ୍ତ୍ରୀ, ମୁଖ୍ୟମନ୍ତ୍ରୀ ସମସ୍ତଙ୍କୁ ଅନୁରୋଧ କରୁଛି। ଜୟ ଜଗନ୍ନାଥ।